ଆଜ ଭୟଙ୍କର ଖରା ଗା। ତୋକେ ଏକା ଖରା ଲାଗସି, ଦାଙ୍ଗଡ଼ି ଟୋକେ, ମୁଇଁ ଏକା ପିଲା ଟୋକି ତିନିଟା ହେଲା ବି ଖରା ପରା ନା ଲାଗେ। ନାଇଁ ତରେ ପିଲା ଟୋକେ ଆରେ କାଏ କା ଜାନବାର ଆଏ, ଖରା କେ ତୋର ଆଁକି ଫୁଟି ଗଲା। ଆରେ ଚେଦଲିଟା ପାନା ନା ଛାଡ଼ଲା, ଘରେ ସଙ୍ଗାଇ ରେ ଖାନ। ଗୋବାଇ ଧୀରେ ତି ପାନା ନା ଛାଡ଼ଲା। ଏଟା କା ଜାଗା ଆନଲି ଆଜ। ଏଟା ଜୁ ଜବରି ବାଲା ପଡ଼ା, ଏନ୍ତି ଖରାର ଦା ଚାବଡ଼ା ପଡ଼ାଇଲେ ବଢ଼ିଆ। ଏଟା କା କୋନ ଗଛେ ଆସେ ତାହେଲେ ଦେଖି। କୋନ କୋନ ଗଛେ ଇ ଲଗ ଲଗ ତ ନାଇଁ ଆସେ, ତି କାଏ ସେ ରାମାଇ ମନ ସୁବା ଝଡ଼ାଇ ଝଡ଼ାଇ ସରାଇ ଦେଲାଇ ବେ, ହେ। ସରାଇ ଦେଲାଇ କାଏ, ମୁଇଁ ସକାଳ ଝାଡ଼ା ଆସିରି ଆର ଦେଖଲି ଆସେ ଗା, ଓଇ ଲଗ ରାମା ଗଛେ ଆସେ। କୋନ ଲଗ? ଏଟା ଲଗେ ଯିବୁ। ଯିବାର ଆଜ ଉପରେ ଆଏ, କେନ୍ତା କରି ଚେଗବୁ ଆସେ, ଲାଠି ଆନଲି ଆସ ନାଇଁ ଦିଡ଼କିଟା। ଏ ବୁଆ, ତୁଇ ଆରି ଦାଙ୍ଗଡ଼ି ଟୋକି ଚେଗକେ ନା ପାରିସ୍, ମୁଇଁ ଚେଗି ଦେବି, ଯୋ। କେତେକ ପରା ଚାବଡ଼ା ଖାଇବି ସାଲେ। ଆଲ ଜୁ ତେବେ। ଆଲ ଯୋ। ଆରେ ଗା, ଆଁକି ଫୁଟଲା ମା ହେଲା ଆଛେ ବରନ ନଇଲାଟା। ତ ଗରମ କାଜ କେନ୍ତା ଲାଗି ଯାଏସି ଆଛେ ହେଇ? ତୋକେ ଏକା ଗରମ ଲାଗସି ଆଛେ, ଆମକେ ନା ଲାଗେ। ହଦ ଗଛ ଗୁଡ଼ା ହୋ ତ। ଆଲେ। ଇଏ ଦେ। ଆଲେ। ଇନୁ ଆରେ ଭୋକେ। ୟା ତୁଇ ମିଶା ଦେ, ଦେ କରଲେ, ଆରେ ଆମେ ହଇ ଲଗେ ଆଛେ ବଲବି ଆଛେ। ଅଲଗା ବାଟେ ହାଁ ପାରି ପାରି ଦେଖସି ଆଛେ। ଲାଠି ଆନ କୁଡ଼ନ। କେଡ଼େ ଗୁଡ଼ା ଭୋକେ, ତକ୍ତା ଗୁଡ଼ା। କେଡ଼େ ଗୁଡ଼ା, ତୋରେ କାଏ ସେ ଗୁଡ଼ା। ଲାଠି ଆନ। ଆ ଟିକିନା ଧର। ତୁଇ ଆନ। ତୁଇ ଚେଗ ଗା। ଚେଗୁ ଆଇ। ହଁ, ହଁ। ତୁଇ ଚେଗ ତା ଗା। ମୁଇଁ ନାଇଁ, ହାଇ ଦିନେ ଘସରଲି ଆଛେ, ଦାଁତ ଉଠି ଦଶଟା ଲାବା। ଆଲ ମୁଇଁ ଚେଗବି ତା ତେବେ ଗା। ହେଇ? ମୁଇଁ ଚେଗବି ତା, ସାନ ବେଲା ମୁଇଁ କେନ୍ତା ଚେଗବାର, ଏବାର ପାରବି କେନ୍ତା ଆଲେ। ତୁଇ ତ ସାନ ଦାଇ ଚେଗ ତେରେ, ବଡ଼ ହେଲେ ମିଶା ଚେଗବି ଆସ, ମୁନୁଷ ମନକେ ତ ଚେଗି ଚେଗି ସରାଇଲିସ ରେ। ଆଲେ ମୁଇଁ କୋନ ମୁନୁଷ କେ ଚେଗଲି ଆସ, ତୁଇ ମିଶା ଦେଖାନି। ଏ ବୁବା, ସୁନ୍ଦରୀ ମୋର ଶିଳ୍ପା ସେଠୀ, ଅଧିକାର କାଏ ସେ ନା, କାରଣ ନା ହେ, ନା, ତୁଇ ଚେଗ ଗା ଯା, ତୁଇ ମରଲେ ମିଶା ତମର ଘରେ କେତେକ ଲୋକ ଆସେ? ଆର ଚେଗବି ତା ତେବେ ଆମର ନନି ବାବୁ ମନ ଅଧିକ ଚାପଡ଼ା ଖାଉଆ। ଚାପଡ଼ା। ମୁଇଁ ଚେଗବି ଆଛେ, ମୁଇଁ ଗଜବ ନେବି ଦେଖ। ହେଇ? ମୁଇଁ ଗଜବ ନେବି। ହଇ ଦିନେ ମାଛ ଛିଚାଇ କେ ନେଲି, ସେ ଦେଖ ଖୁଦରି ମାଛ ନା ମିଲଲା, ଏବେ ଆଗନୁ ଆଶା କରସି ଆଛେ, ନାବର ନେବି ବଲି କରି। ତ ଲାଜ କିନ ତୋର ଏତା ଗା, ହେଇ? ତୁଇ ଆଇ ଦିନ ପାନି ନା ଗାଧାଇଲି, ତାଇ ଡାକା ମାଛ ନା ମିଲଲା, ଦେଖ। ଓଏ, ମାଛ ଧର କେ ଯିବୁ ପୂଜା ପାଠ କରି। ପୂଜା କରବା ନା ଜାନି। ଗନ୍ଦରି। ମାଛ ମିଶା ବେଣ୍ଡ ଖାଇବା, ବେଣ୍ଡ ଖାଇ ମିଶା ମାଛ ହେବା। ନାଇଁ, ଏତେ। ଆଲେ, ଯୋ, ମୁଇଁ ଚେଗବି ତା ଗା। ଉମରକୋଟର ପିଲା ଗୋଟେ ସେଟିଂ କରତେ ରେଲି ଦେବୁ। ତୁଇ ତ ଆଇଚି ସେଟିଂ ପେଟିଂ ଆକା ଚାଲାଇ ରେଲି। ଠିକନା ନା ଲାଗା, ଆମର ଘର କୁଲି ଗଲା ଆଛେ, ପଇସା ପତର କିଛି ପଟାଏ ନା ଦିଏ, ପଦିଆ ମୁଆ କରାଲା। ତାର ଚି ମୁନୁଷର ପଇସା ଯାଇକି ରେସି। ତୁଇ ମିଶା ବେଲା ମୁଲେ ମୁଲା ଗଲେ ନା ଏ। ବେଲିଆ ମୁଲା ଯିବି ଆସ। ହେଇ, ଏକଲା ମାଇଜି କୋନ କୋନ ବାଟେ ବଲି କୋନ କୋନ ବାଟେ ଭାଇ। ଟୋକି ମାନକେ ହଷ୍ଟେଲ ହଷ୍ଟେଲ ଛାଡ଼ି ଦେଲି ସେ। ୟା, ଇ ସରଗି ବେଚା ଯାଇଲିସ, ତମର ଘର ପାଲିକ ଆଛେ ସରଗି ଟୋଟା। ଏ ସରଗି କେତେ ଲେଖା ଆଏ? କେତେ ଲେଖା ଆଏ ଆଲେ, ମୁଇଁ ନା ଜାନି। କେତେ ପତର ବିକଲା ପଇସା କେତେ ମିଲସି ବେ ହେଲେ। ହଇଟା ଗୁଟି ମିଲଲେ ଗୋଟେ କେତେ ସୁନ୍ଦର ସୁନ୍ଦର ଶାଢ଼ୀ ସୁଡ଼ା ଘେନତି ବଲବି ଛେ। ୟା ବଢ଼ିଆ ଶାଢ଼ୀ ଘେନତି ଆରେ କାଁ ହେଲେ ମିଶା। ହେଇ? ବଢ଼ିଆ ଆଛେ। ବଢ଼ିଆ ଆଛେ, ମୋର ଚଏସ ପୁରା ସୁନ୍ଦର ଆଏ, ରୋଡ ସାଇଡ ଶାଢ଼ୀ ଦେଖ। ନାଇଁ, ନାଇଁ, ଯୋ ଗା, ଚାପଡ଼ା ପଡ଼ାଉଛେ, ଯା। ଆଚ୍ଛା, ଇଦି ଆଛେ। ଠିକ ନା କରି ଚେଗ ଗା, ଦେ ପାଚ ଘସର ଦର ହେଲେ ବଲ ତୋର ପିଲା ଟୋକେ କୋନ ଆଇକ ଦେଖୁଆ। ହେ, ତୋର ମୁନୁଷ ମିଶା ଖଙ୍ଗାର ପରାଟା ଆଏ। ମୋର ମୁଆଇଜି କେ ମରାଇଲିସ ବଲି ମକେ ସେ ପାଚ ମୋର ପଛେ ପଡ଼ି ଯାଏସି। ଠିକ ନା କରି ଦେଖି ଚାହିଁ କରି ଚେଗ ହେ। माँ। सोमारी! सोमारी, ए सोमारी, सोमारी, उठ गा, ए सोमारी, सोमारी। मरिगला सोमारी, ए आया। मुई कार संगे झाड़ा जिबार बे बाबा। मुई काके ओकनी देखाइबा खातिर सांगु आय बे आया। तुई कोन बाटे गलिस गा ए गंद्री मांडी सोमारी, केन्ना लगे गलिस गा? ए मापरू कालिंका, ए मापरू दुर्गा, ए मोर काचा कुकड़ा खाई मापरू, मोर सोमारीके जियाय दे। आगा, मोके गोटेक मुनुस करू बोलते रेलिस गा सोमारी। मुई केन्ता करी जिउ आय बे सोमारी। आ, सोमारी। मुई झाड़ा गले कसला पानी कोनाय दरी देवाय बे बाबा। मोर गोटेक बलवा भोइनीके कोन लगे नेलास बाबा। आ, उठ मोर गुड़ा बुड्ढा बा कोन लग सोमालिया सागी करी मरबिस। ए सोमारी। मुई केन्ता करी जिबी बे, तोर पिलाटोके केन्ता करी बसाबी बे मुई। ए सोमारी आगा। ए मा। उठ गा बे, मुई मरी जिबे मा। तोर मुनुस आसले मुई काय बोली बे आया। ए चपड़ा चटनी खाई। ए मापरू। नाई, मुई पानी कात जिबी, पानी पुना आनिकर छिची देखबी ता, जिउता मिसा रेसी, इलग राय ननी, मुई जिबी ता। हे मापरू, हे मापरू, तो कुकड़ा बोले कुकड़ा देबी, हसा बोले हसा देबी, मोर भैनीके जियाय देस मापरू। ए तार बिना मोके झाड़ा मिसा ना लागे, मुई जिके ना पारी मापरू। इलग राय, मुई पानी आन देबी आचे। उठ रे। मुई कोन आय? ए, मुई कोन आय? मोके देखी देख, मुई कोन आय? कोन आय तुई? ए, बहिनी आय। मोर बहिनी। ए मापरू। ये दे। सुरु सुरु चापड़ा बड़े बड़े मुंडी। कि सुरु सुरु चापड़ा बड़े बड़े मुंडी। तुई मरी गलिस बोली करी भाबी करी अटकी रेला मोर लेंडी। ए मापरू, तुई मरले मर सिना गा, ए दे। ए गुरुप डाबुक छिड़ाई करी मर। आले गा, मुई ना मरी गा, संगे मरबु संगे। कि दुरनु घसरलिस, आजी तात मोर चापड़ा पड़ाके नाय आसु। हाँ गा, एबर नाय बाराय, सरगी बेटा जिबु गा। तोर मुनुस तो खंगार पराटाय, तुई मरी मुरा जिरेले मोके से बोलता बे। ମର କାଜେ ରା ତୁଇ ବଲେ ମୁଇ କେନ୍ତା କରତି ବେ, ଏକଲା ମାଇଜି ହେଇ ଦୁଇ ଦୁଇଟା ମୁନୁସ। ଆରି ଗୋ ଡାକି ଆନତା ତେବେ ତୁଇ ମିଶା ଦେଖାନି। ଯୋଗା। ଆର ଯୋଗା ତୁଇ ମିଶା। ଏ ବାପରୁ ନା ସାଙ୍ଗାର ଗାଁ ଭିତରେ। ନାଇ ସାଙ୍ଗି ବୁଲତା ସମାରି ଗହର ଲାଗତ ତାନୁ ବଲତୁ। ଓଇଟା କାଜେ ଆଗା ତ ନା ଚେକ ବଲତେ ରେ ଲିଗା, ଘସର ଦରି ମରି ଯିବିସ ବଲତେ। ଦେଖାନି ଲାଟି ନା କେଟେ ବଲତେ, ମକେ ଚେଗାଇଲିସ ଆର ତୁଇ ମିଶା। ଓଇ କାଇ, ମୁଇ କା ତୋକେ ଏନ୍ତି କରି କ ଚେଗାଇଲି? ତୁଇ ତ ନିଜେ ଚେଗଲି। ଆର କାଇ ଏନ୍ତି ନା ପାରବା ଲୋକ ନା ଆଇବାରେ ନା ଆସି ତୋର ସଙ୍ଗେ ମୁଇ। ହେଇ? ଦେଖାନି, ପିଲା ଟୋକି ଆତେ ମରି ରହଲେ ପସ୍ତେଇବେ ତୁଇ। ଓଇ କାଇ, ମୁଇ ତ ଘସରାଲି ଗା, ନେ ଗା, ହୁଣ୍ଡରା ଚଣ୍ଡି। ତୁଇ ତ ଚେକ ବଲା, ମୁଇ ଚେଗଲି, ଆଡା ଘସରି ଗଲି, ଆର କୋନ ଆଏ ତ ଚେଗାଇଲା? ଆର କାଇ ତ ତେବେ ତୁଇ, ମୁଇ ଚେଗାଇଲି ଆଜ ବଲେ। ତୁଇ ତ ଚେଗବି ବଲା, ଚେକ ବଲି। ମୁଇ ସେ ପାରୁଆ, ଏ ଡକରି ଲୋ। ଏ ବୁବାରେ ଡକରି, ୟ, ଦେଖାଇ ସେ, ଦେଖଲାଇ, ଦେଖଲାଇ। ଅଲଟି ଦେଖିଆ ତାର ଲମ ଟଣ୍ଡି ଇଏ। ଲମ ଟଣ୍ଡି? ତୁଇ ଏକା ଲମ ଟଣ୍ଡି, ବରନ ନଇଲା ଗନ୍ଦରି। ତୋର ସଙ୍ଗେ ଆସି ରେ ବାର, କଇ ନଇଲେ କନି ବାଟ ନିଦା ଏକା କରତେ ରେ ବିସି ମକେ। ଯା ବାବା ରେ, ତାକେ ଏକା ନିଦା କରବା। ଆର ମକେ ନିନ୍ଦା ନା କର, ତୋର ଦାଦି ନିନ୍ଦା କର ଯା। ହଁ, ତୋର ଦାଦି, ମୋର ଦାଦି ସଙ୍ଗେ ଦେଖତା। ଚାପଡ଼ା ପାପଡ଼ି ଏବେ ପଲାଇ ବି ତୋର ଦାଦି ଘରେ। କାଇଟା? କାଇଟା? ମକେ ଚାପଡ଼ା ପାପଡ଼ି ଆସନି ଗା? ଆର କାକେ ତ ପାପଡ଼ି? ରକମ ରକମ ଶାଢ଼ୀ ପିନ୍ଧି। ପିନ୍ଧବି ନି ଗା, ରେଲା କର ଲୋକା। ତୁ ତ ଲାଜ ନାଇଁ, ଗନ୍ଦରି ସୁତି। ଚାଲ ପାପଡ଼ି ଦେଖ। ପାପଡ଼ି ଦେଖ, ଦେଖନି ଏବେ କାଇଟା ଚାଉଟର ନା ଦେଖେଇ। ମୁଇ ତୋର କାଜେ କେତେ କାନ୍ଦଲି ଆଛେ। ମୁଇ ସିନା ଜାନି, ତ ପାଣି ଆନି କରି ମୁଇ ରଖାଲି ଆଛେ ଗନ୍ଦରି। ଗନ୍ଦରି ବଲସି ଆଛେ, ଏବାର ଆମର ଗ୍ରାମରେ ଆମର ସାକା ଦେବୀ ବଡ଼ ଦେ, ଦନା ଦନା ଦେବୀ। ହଁ, ମୁଇ ଯେ ତମର ଘରେ ଖାଇ କରି ପେଟ ଭରବି ଆଛେ, ଦେଖା। ଦେଖାନି, ଏଇ ଦିନେ କୋନ ଦେଲା ଆମର ଶାଗ? ତୋର ଦାଦି ଦେଲା। ଧନ ବାଟି କା ଖାଇ ତରି ଗ୍ରୀପ ଦୁକାଇ କର ଦେଲି ଆମର ଶାଗ। ମୁଇ ମିଶା ବଇଦି, ଜିଉଦି ଖାଇବି ଆଛେ ତୋକେ। ତ କାଟା ନା ଦେଲି ଆଛେ କୁନୁ କେ? ଓ ତୁ କାଟା ଦେଲି ଆଛେ କା ମକେ? ମୋର ପିନ୍ଧବା ଚେଡି, ସାୟା, ବ୍ଲାଉଜ ସବୁ ଦେଲି ଆଛେ ତୋକେ। ଆଇ ନୂଆଟା ଦେଲି ଆଛେ ପରା, ପାଟଲାଟା ମାନେ 15ଟା ଖାନା ରେ ଲାଇଟା ତେ ଚେଡି ଦେଲି, ଆରି ଆରି ଚେଡି ଦେଲି, ସାୟା ଦେଲି, ଚୁଡ଼ି ଦେଲି, ମୁଡ଼ି ଦେଲି, ଚୁଡ଼ି ଦେଲି, ସବୁ ଦେଲି ବଲସି। ତୋକେ ତମର ପରା ବାଇଲେ ମାନେ ହେନ୍ତି ଏକା, ଯେତ୍କି ଦିଆସ, ଯେତ୍କି କରା, ହେନ୍ତି ପୁରେ ନେଇ। ଲାଜ ନହେଲା ଗନ୍ଦରି ସୁକ୍ସି, ଢେରକା ଆଁଖି। ଏ ବୁବାର ମକ ସବୁ ସରାଇ ଦେଲି ସିଧା। ତୋକେ ଆର କାଟା କର ଦବୁ ଆଇଟା? ତୋକେ ଆର ପାର କେ ନାଇଁ, ନାଇଁ ଯା। ମୁଇ ତୋର ସଙ୍ଗେ ରହା ନା ଚାହିବାର। ମୁଇ ମିଶା ଯିବି ବେ। ଆ ଯା, ତୁଇ ଯା। ଚାପଡ଼ା ପଡ଼ା କେ ଆଇଲି ଆଛେ ତାର ସଙ୍ଗେ, ଲାଜ ନହେଲା ଡାକେ। ଏ ଦେବେ ଆନି କରି ଚାପଡ଼ା କେ ତୋର ଗୁଡ଼େ ଫାପଡ଼ି ଦେବି, ଜାନବି ସେଡ଼କି। ଏବେ ମରାଇ ତିସ ବେ, କାଇ କୁତରି ନହେଲେ। ପାପଡ଼ୁ ଆୟ ଚାପଡ଼ା। ହଁ, ପାପଡ଼ି। ପାପଡ଼ୁ ଆୟ। ହଁ, ପାପଡ଼ି। ଆନକେ ଯାଉ ଆୟ। ଯା। ଏବେ ଆନବି ଆଛେ। ଆ, ଯା। ମକେ ପାପଡ଼ ସି ମନେ ଚାପଡ଼ା। ତୋର ବାବା ଘର ଲାଗା କାଇଲି ଆଛେ ନେ। ହାଲ ପାପଡ଼ି ଦେଖ, ଆସି ଦେଖ। କାନି ମକେ ପାପଡ଼ ସି ପନେ। ତୋକା ଡର ଲାଗସି ଆଛେ, ଏ ଗା, ଏ ଗନି। ଆୟୋ ରେ ମା। No, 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 no. ଜାନଲିସ? ହଁ। ବୈଦିକ ଆର ଖାଇବ ନାଇଁ, ବୈଦିକ କାକୁ ଲାଗବ ନାଇଁ, ବେକାର ବେକାର ଲାଗଲେ ବଲେ ଏ ଦେ, ତଲର ନୁ ଉପର କସା କଟା ଦବ। ସରି, ଚଣ୍ଡାଲି ମକେ ଲାଗି ଆଇଲା। ଚାପଡ଼ା ଖାଇ। ଆୟୋ ରେ ମା।